ຕໍ່ສູ້ເພື່ອຄົນລາວທຸກຄົນ ຈາກພູເຂົາສູງເຖິງລຳນ້ຳໂຂງ ທຸກຕາລາງແຜ່ນດິນ ເຮົາຊິຮັກສາໄວ້. ຄຳສັດສາບານດັງກ້ອງໃນໃຈ ເກີດເປັນລູກຜູ້ຊາຍຕ້ອງຮັກຊາດຍິ່ງໃຫຍ່. ເຖິງຊິລຳບາກ ຫຼືມີນ້ຳຕາ ກະຊິຢືນຢັດເພື່ອລາວຂອງເຮົາ. ເຮົາເປັນທະຫານຂອງຊາດລາວຍິ່ງໃຫຍ່ ປ້ອງກັນແຜ່ນດິນນີ້ດ້ວຍຊີວິດ ແລະໃຈ. ລ້ານຊ້າງຮົ່ມຂາວຊິຢູ່ຄູ່ເຮົາໄປ ລວມພະລັງເອົາໄວ້ ເພື່ອຊາດລາວເຮືອງຮອງ. ເຮົາເປັນທະຫານຂອງຊາດລາວຍິ່ງໃຫຍ່ ປ້ອງກັນແຜ່ນດິນນີ້ດ້ວຍຊີວິດ ແລະໃຈ. ເຮົາເປັນທະຫານ ກ້າວເດີນພ້ອມກັນ. ທະຫານລາວນັ້ນບໍ່ຍອມແພ້ຜູ້ໃດ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຄວາມສາມັກຄີຮັກຂອງກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ຮັກຊາດຮັກສາສະມາແຕ່ບູຮານມາ ຮັກສາດິນແດນ ບໍ່ໃຫ້ຊາດໃດມາລວງ ຫາວີອົບອຸ່ນຍາດແຍ່ງຊິງເອົາ ໃຫ້ຄືນເຂົ້າມາສູ່ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ອຍເຊບສູ່ເລືອດເນື້ອເຊບເຮົາ ຟື້ນຟູພູເຮົາບັນເທົາທຸກກັນ. ຮັກຊາດຮັກສາສະໜາແຕ່ບູຮານມາ ຮັກສາດິນແດນ. ບໍ່ໃຫ້ຊາດໃດມາລວນ ຫາວີລົບກວນຍາດແຍ່ງຊິງເອົາ ໃຫ້ຄືນເຂົ້າມາສູ່ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊບສູ່ເລືອດເນື້ອເຊບເຮົາ ຟື້ນຟູພູເຮົາບັນເທົາທຸກກັນ. ຊ່ວຍເຊບສູ່ເລືອດເນື້ອເຊບເຮົາ. ກ້າວເດີນພ້ອມກັນ. ຄົນລາວພັດຖິ່ນໜີຈາກພວກມາ ຮຸກຮານພື້ນດິນ ບູຊາແກ້ວໂຮຈິມິນ ເອົາແຜ່ນດິນລ້ານຊ້າງໄປຂາຍ ທັງເວັນແລະຄືນ. ນາຍທຶນຂຸດຄົ້ນທຳລາຍ ເອົາແກ້ວເຂົ້າມາເປັນນາຍ ລາວກາຍເປັນຄົນສຳລອງ ເອກະລາດປະຊາດັ່ງວ່າ ຫຼໍ່ລວງມາຍາ ຂຽນມາແຕ່ບໍ່ສະໜອງ ຂາຍພື້ນແຜ່ນດິນ ໃຫ້ຈີນເອົາໄປຄອບຄອງ ນີ້ຫຼືຜູ້ນຳໃສ່ຊອງ ຫວັງປອງແຕ່ຄວາມຮັ່ງມີ. ມາແລ້ວພີ່ນ້ອງ ມາແລ້ວ. ສະບາຍດີພີ່ນ້ອງ ລູກຫຼານ ຄົນລາວຄົນໄທຢູ່ໃສກໍແລ້ວແຕ່ ທີ່ຮັກຫອມເສລີພາບ ແລະ ປະຊາທິປະໄຕທຸກໆທ່ານພີ່ນ້ອງ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. ໄດ້ຍິນດີຢູ່ບໍ່ເນາະ? Welcome to everyone. Bienvenue à toutes et à tous. ມາອີກພີ່ນ້ອງ ສອງສາມມື້ຂ້າພະເຈົ້າມີບັນຫາເທັກນິກ ກໍປັບຄ່ອຍໆດີຂຶ້ນມາ ສຽງເພງກໍດີຂຶ້ນມາເນາະ ແລະ ການຈັດເວທີເລື່ອງເພງກໍດີຂຶ້ນມາ ປັບຂຶ້ນມາເລື້ອຍໆ ພັດທະນາຂຶ້ນມາເລື້ອຍໆ. ຫວັງວ່າຈະເປັນທີ່ພໍອົກພໍໃຈລູກຫຼານທຸກຄົນ ແຕ່ຢ່າລືມກົດຊັບ ກົດໄລ້ ກົດແຊພີ່ນ້ອງເດີ ເປັນສະປອນເຊີເພື່ອການຕໍ່ສູ້ໃຫ້ເຂັ້ມແຂງ. ຕາຍບາບຫາໄປກໍເລື່ອງຂອງມັນແຫຼະ. ອັນເພງກີ້ນີ້ກໍແມ່ນດ່າແກວໂຮຈິມິນ ດ່າແກວໂຮຈິມິນ. ສະບາຍດີນ້ອງບຸນຍໍ ສະບາຍດີເບິດທຸກທ່ານເດີພີ່ນ້ອງ CL9 ແລະ ກະລະນະພັກເນາະ ແລະກໍທຸກທ່ານເດີພີ່ນ້ອງເດີ ທີ່ບໍ່ໄດ້ກ່າວຊື່ກ່າວນາມສະຕາ. ມື້ນີ້ຂ້າພະເຈົ້າຈະມາເວົ້າເລື່ອງ ອະທິບາຍຄືນຫຼັງຈັກໜ້ອຍ ການທູດຈີນແຊກແຊງພູມິພາກເອຊຽນໜັກຂຶ້ນເລື້ອຍໆ ຈົນປະເທດໄທສະດຸ້ງຮ້ອງ ໂອ້ ທຳໄມ ພີ່ຈີນນີ້ ທຳໄມເປັນຢ່າງນີ້? ຄົນໄທກໍຕ້ອງຕັ້ງຄຳຖາມນະ. ຜົມໄມ່ໄດ້ມີເຈດຕະນາທີ່ຈະມາເຍາະເຍີ້ຍອະໄລ. ຜົມຈະທົບທວນຄວາມຈຳ ຄວາມຈຳທີ່ມັນເກີດຂຶ້ນ 40-50 ປີກ່ອນໆ ຫຼື 20 ປີ 30 ປີກ່ອນໆ ທີ່ລູກຫຼານຍັງໄມ່ໄດ້ເກີດ. ແຕ່ລຸງສຸນທະລາຄົນນີ້ເກີດແລ້ວ ໂຕແລ້ວ ເປັນປັນຍາຊົນແລ້ວ ຮຽນຮູ້ແລ້ວນະ. ຂໍພູດໜ່ອຍນະ ໄມ່ໄດ້ແຊກແຊງ ໄມ່ໄດ້ເຈດຕະນາອະໄລ ແຄ່ຢາກພູດຄວາມຈິງເຄິ່ງໜຶ່ງທີ່ພວກຄຸນໄມ່ຮູ້. ຂ່າວສານທີ່ເຂົາບົ່ມໂຄສະນາ ດູຖູກຂະເໝນ ດູຖູກລາວ ດູຖູກອະໄລອະໄລຕ່າງໆໃນພູມິພາກນະ ຄົນໄທເປັນຢ່າງນີ້ຕອນນີ້ນະ ກຳລັງສະຕິແຕກ. ອະໄລມັນເກີດຂຶ້ນທຳໃຫ້ຄົນໄທເປັນຢ່າງນີ້ ກຽດ ຢຽດຫຍາມຄົນຊາດອື່ນ ມັນເປັນອະໄລ? ເພາະມັນສະຕິແຕກ ມັນຄຸມໄມ່ຢູ່ ການເມືອງມັນໄມ່ເປັນ ມັນໄມ່ເປັນໄປຕາມຄິດ ຄາດໄມ່ຕາມຄາດ ຄິດໄມ່ຕາມຄິດ. ລຸງຈະບອກ ຄົນໄທລືມໄປແລ້ວເຫຼີ? ທີ່ຊ່ວຍເຫຼືອຂະເໝນ ຊ່ວຍເຫຼືອລາວ ຊ່ວຍເຫຼືອຫວຽດນາມນະ ຄົນໄທລືມໄປແລ້ວເຫຼີ? ໄມ່ໄດ້ລືມ. ຄົນໄທທວງບຸນຄຸນ ບອກວ່າຂະເໝນລືມບຸນຄຸນ. ອາດຈະໃຊ່ເຄິ່ງ ອາດຈະໄມ່ໃຊ່ເຄິ່ງນະ. ລຸງຂໍຕອບ ລຸງຂໍຕອບ ຂະເໝນນັ້ນເຂົາວິບາກກຳ. ໄມ່ໃຊ່ຂະເໝນທັງຊາດທີ່ເປັນຢ່າງນີ້ນະ ແຄ່ຮຸນເຊນ ແຄ່ພວກນິຍົມຫວຽດນາມນະ. ຮຸນເຊນເປັນຂະເໝນນິຍົມຫວຽດນາມນະ ຢ່າລືມນະ. ຫວຽດນາມຢູ່ຂ້າງຫຼັງເຂົານະ ຈີນຢູ່ຂ້າງຫຼັງເຂົານະ. ນັ້ນ ຟັງທາງນີ້ ລຸງຊິບອກເດີ ຟັງທາງນີ້. ໃນຊ່ວງສົງຄາມຂະເໝນຂ້າລ້າງເຜົ່າພັນ ຮະ ຂະເໝນແດງຂ້າລ້າງເຜົ່າພັນ ປະເທດໄທກໍບໍ່ໄດ້ເວົ້າຫຍັງ ບໍ່ໄດ້ເວົ້າອີ່ຫຍັງ ບໍ່ໄດ້ປະນາມອີ່ຫຍັງ ເສີຍ ບໍ່ໄດ້ປະນາມເດ້. ຂະເໝນແດງຂ້າລ້າງເຜົ່າພັນ ເພາະວ່າຂະເໝນນະເປັນຂອງຈີນ. ໄທກໍໄປເຊືອກ ໄປເຊັນສັນຍາກັບຈີນພຸ້ນ ຮ່ວມມືກັບພວກຄອມມິວນິດ ໄລ່ອາເມລິກາພຸ້ນ ໄລ່ອາເມລິກາຈາກພູມິພາກນະ. ຟັງ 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 ການເມືອງໃນເວລານັ້ນ ບໍ່ຮູ້ວ່າແມ່ນຄົນໄທທັງປະເທດ ຫຼືຄົນບາງຄົນ ຫຼືພວກບາງພວກເປັນແນວນັ້ນ ໄປເຊັນກັບຈີນຄອມມິວນິດ ໄລ່ອາເມລິກາ ໄລ່ຕະເພີດອາເມລິກາ ຕະເພີດໄປ ມຶງໄປບັກກາ ບັກຍັງກີ້ ໄລ່ໄປ ໄລ່ອາເມລິກາຕະເພີດໄປ. ຄັນຊິເວົ້າອາເມລິກາກໍສ້າງທາງໃຫ້ເອເຊຍນີ້ ເຈົ້າໄລ່ອາເມລິກາໄປ ຄັນຊິເວົ້າເນລະຄຸນກໍ ເຈົ້າກໍເນລະຄຸນຄືກັນ. ຄັນຊິເວົ້າອາເມລິກາມາປົກປ້ອງໄທກໍແມ່ນມາປົກປ້ອງໄທຄືກັນ. ໃນຕອນນັ້ນອາເມລິກາຄິດວ່າເຂົາມາປົກປ້ອງໄທ. ແຕ່ເຈົ້າໄລ່ຕະເພີດເຂົາໄປ ເຈົ້າຊິວ່າແຕ່ໝູເນລະຄຸນ ມັນຈະຕົກຖືກຕົວເອງນະ. ດຽວ ໄປເວົ້າເລື່ອງຂະເໝນບາດນີ້ ຂະເໝນເນລະຄຸນ. ຂ້າພະເຈົ້າກໍບອກວ່າ ໄມ່ໃຊ່ທັງໝົດ. ລຸງບໍ່ແມ່ນຄົນລາວຫົວໃຈຂະເໝນ, ລຸງບໍ່ແມ່ນຄົນໄທຫົວໃຈຂະເໝນເດ້. ລຸງພູດຕາມເຫດຜົນນະ, ຈະອະທິບາຍຄົນໄທທີ່ໄມ່ຮູ້. ໃນຕອນນັ້ນ ລັດຖະບານໄທ ໃນເວລານັ້ນ ລັດຖະບານໄທໄປເຊັນກັບຈີນ ຕ້ອງຊ່ວຍພວກຂອງຈີນ. ພວກຂອງຈີນຄືໃຄລະ? ຄອມມິວນິດໃນໄທກໍເປັນພວກຂອງຈີນ. ເປັນພວກຂອງຈີນ. ຂະເໝນແດງໃນຂະເໝນກໍເປັນພວກຂອງຈີນ. ໄທຕ້ອງເອົາໃຈຈີນ. ນີ້ ອັນນີ້ເປັນເລື່ອງຈັ່ງຊີ້ ມັນເປັນຈັ່ງຊີ້. ແມ່ນຫຼືບໍ່ແມ່ນກໍໄປຄົ້ນຄວ້າເບິ່ງ. ມີຮອດລາຍເຊັນພຸ້ນແຫຼ້ວ, ມີຮອດຫຼັກຖານພຸ້ນແຫຼ້ວ. ໂລກເຂົາກໍບັນທຶກໄວ້, ໃຜກໍເຫັນ. ລຸງກໍເຫັນກັບຕາ, ຮູ້ກັບຕາ. ຄົນໄທໄມ່ໄດ້ເລືອກເສລີປະຊາທິປະໄຕຂອງຄົນລາວເລີຍ. ຄົນລາວນີ້ເພິ່ງ, ຂໍເພິ່ງ, ຂໍເພິ່ງ, ຂໍເພິ່ງ ຮັກສາໜ່ວຍຕໍ່ສູ້ຂອງລາວໄວ້ແດ່, ກໍຮັກສາໄວ້ໄລຍະໜຶ່ງ. ປະກອບຮອດອາວຸດພຸ້ນແຫຼ້ວ. ເປັນແຄ້ມໄປຕາມຊາຍແດນ ມີແຕ່ອາວຸດເດ້ ມີອາວຸດ. ຄົນລາວກໍເຊື່ອໃຈວ່າ ຄົນໄທສະໜັບສະໜູນດ້ານອາວຸດແລ້ວ ເຮົາຕ້ອງມີທີ່ຢືນແລ້ວ. ມັນຊິເປັນແບບວ່າຫວຽດນາມສະໜັບສະໜູນຄອມມິວນິດນັ້ນແຫຼະ. ຄົນລາວຄິດ, ລຸງກໍຄິດ, ລຸງກໍຄິດນະ, ຈົນຕັດສິນໃຈໄມ່ຢາກໄປຕ່າງປະເທດເລີຍ. ຕັດສິນໃຈຢູ່ໃນປະເທດໄທກ່ອນ. ເພາະວ່າ ກມນ ໄທນັ້ນຮ່ວມມືກັບລາວເສລີໃນຕອນນັ້ນ. ຫຼັງຈາກເກີດຮົ່ມເກົ້າແລ້ວ ຕັດເລີຍ, ຕັດເລີຍ. ເອົາຄົນລາວໄປຫຼົບຢູ່ໃນຮົ່ມເກົ້າ, ຄົນລາວກໍໄປຫຼົບຊ່ອຍ, ຄິດວ່າເປັນທີ່ເພິ່ງ. ຄົນລາວກໍຫຼົງຄືກັນເປັນທີ່ເພິ່ງ. ເພື່ອນຂອງຜົມກໍໄປຕາຍທີ່ນັ້ນແຫຼະ. ໄມ່ຕ້ອງພູດວ່າໃຄນະ. ເອົ້າ ກັບລາວນີ້, ແຕ່ກັບລາວນີ້ເປັນຫຍັງ? ໄທບິດ. ເພາະລອງແລ້ວ, ລອງກັບລາວນະ, ລອງກັບລາວມັນມີໂຊວຽດມາຢູ່ທາງຫຼັງ, ມັນມີແກວມາຢູ່ທາງຫຼັງ. ປະເທດໄທກໍເລີຍມິດ. ຂໍ້ນີ້ມິດ. ບາດນີ້ກັບຂະເໝນບາດນີ້, ກັບຂະເໝນນີ້, ຂະເໝນໄມ່ໄດ້ຊົ່ວທັງປະເທດນະ. ພີ່ນ້ອງຄົນໄທຕ້ອງຮູ້ນະ. ຂະເໝນເສລີເຂົາໄມ່ໄດ້ພູດ. ຂະເໝນເສລີເຄິ່ງຕໍ່ເຄິ່ງ ເຂົາກໍໜີໄປຕ່າງປະເທດ. ເຂົາກໍເຊື່ອວ່າເຂົາໄດ້ ປະເທດໄທຊ່ວຍເຂົາ, ຂະເໝນເສລີນະ. ແຕ່ປະເທດໄທຊ່ວຍໄປເຊື່ອກະໂຫຼກ, ຊ່ວຍຂະເໝນແດງຄັບ. ໄປເອົາຂະເໝນແດງ, ໄມ່ໄດ້ເອົາຂະເໝນເສລີອີກ. ແລ້ວຈະໄປທວງບຸນຄຸນອະໄລ? ຂະເໝນເສລີເຂົາໄມ່ມີທີ່ຢືນ. ເຂົາກໍຕ້ອງໜີໄປຕ່າງປະເທດ, ຂະເໝນເສລີເຂົາຢືນໄມ່ໄດ້. ແຕ່ປະເທດໄທຮັກສາຂະເໝນແດງ. ພວກໄທບ້ານ, ໄທບ້ານອີ່ຫຍັງ? ຢູ່ສະແກ້ວ ໄທບ້ານອີ່ຫຍັງ? ບ້ານເພິ່ນຖຽງກັນຢູ່ຄູ່ມື້ນີ້ນະ, ເພິ່ນຜິດກັນເລື່ອງຊາຍແດນນີ້ນະ. ອັນນັ້ນແມ່ນພວກຂະເໝນແດງ ພີ່ນ້ອງ. ລູກນ້ອງຂະເໝນແດງ, ຄອບຄົວຂະເໝນແດງ ອັນນັ້ນນະ ທີ່ຈີນຂໍຮ້ອງໃຫ້ຕັ້ງບ້ານລົກລາກໃຫ້ຂະເໝນແດງ, ເພາະເປັນພວກຂອງຂະເໝນແດງ, ເປັນພວກຂອງຈີນ. ແມ່ນບໍ່ ສ່ຽວນາຍ ແມ່ນບໍ່? ເອົ້າ ລຸງເວົ້າຄວາມຈິງໄດ໋ນີ້, ລຸງຍັງບໍ່ຕາຍ ເປັນພະຍານມາເບິດ, ຄົ້ນຄວ້າມາກໍໄດ້, ເອົາຫຼັກຖານມາໃສ່ກັນກໍໄດ້. ລຸງຮູ້ຈັກວ່າໃຜໄປເຊັນ, ລຸງຮູ້ຈັກວ່າໃຜໄປເຮັດ, ແຕ່ລຸງໄມ່ພູດ, ພູດຮູດຊິບ ຮູດຊິບ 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 ໄມ່ພູດນະ. ວ່າໂຕສະຫຼາດ, ແຕ່ເຂົາກໍຮູ້ໂຕເອງນັ້ນແຫຼະ. ເອົ້າ ພູດໃຫ້ຄົນທີ່ວ່າກຳລັງຄັ່ງຊາດຢູ່ຄູ່ມື້ນີ້ບໍ່ຮູ້ຈັກເລື່ອງຫັ້ນນະ.